ଆଇଲେ ବସିଯିବୁ ଆର୍ ଖାଇବା। ହଁ, ଖା। ହଁ, ଖା, ଖା ବେଟି, ଜଲଦି ଗବ ଗବ ଖା। ଚକା ମାରିକିରି ବସ ତ ହେଲେ, ଚପଲ କେଲେ ନି ଖୁଲନ। ଚକା ମାରିକିରି ବସ। ଚକା ମାରିକିରି ବସ ବେଟି। ଚଲ ବସ। ଜଲଦି ଗବ ଗବ ଖାଇଦେ ବେଟି, ହଁ। ନିଜର ହାତେ ଖାଏ। ଚକା ମାରିକିରି ବସ ପାଖେ। ଆର୍ ନିଜର ହାତେ ଗବ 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 ଖା। ଖା, ଖା ବେଟି, ଖା ଜଲଦି। ଶାଗ ଏ, ଶାଗ। ଏ, ସେ ଆମ ନାନୀ ଛୁଟିଆ ନାନୀ ବି ଭୁଜି ବାଗିଛେ, ବୋଲେ, ଇ ଯେ କୁକୁରା ମାନେ ଆଇନ୍ ଦେବୁ କି କରେ, ନି ଖାଏ ମୁଇଁ କୁକୁରା ବୋଲେ। ହଁ, ହଁ। ଏ ତମର ଦିଦି, ଦାଦା ଜାଣିଥିବା। ନା ହୋ। ଶୁନ୍ ତ, ଇ କୁକୁରା ଇନେ କାହାର ନେ ମିଲବେ? କୁକୁରା ଆମର ଇନେ ନି ମିଲେ ବୋ। ଦେଶୀଟା। ପଛାରେ ଆମର ଦିଦି। ଇ ଦି ଠେଲକୋ ଗୁଡ଼ି ଦି ଆଡ଼େ ମିଲବେ ନି? ହଁ, ହେଠି ମିଲବେ। ଆମର ଇଟା ତ ବୋଲେ ନି ନ, ସବୁ ମରି ସରିଗଲେ। ଆମର ଯେତ୍କି ମରିଛନ୍ ଯେ ଗୁହେ। ଗୁଟେ ଆଏବା ତ 10 କେଜି କେତେ ନେବା? ଓହୋ, ନି ନ ଗା ଆମର ଦିଦି। ହଁ, ଦେଖି ଦେଇଥିବେ। ଠେଲକୋ ଗୁଡ଼ି ଦିଗରେ ତୁମର ନାଇଁ ଦେସନ୍ ନା? ହେଇ, ହେଇ। ଗବ ଗବ ଖାଇସନ୍ ନା, ଦେଇଛନ୍। କାଁ ତ ନ ଦେଇଛନ୍ ବେଟି? ହେଁ? ଶାଗ? କାଁ ଶାଗ ହେ? ହେଁ? ତୁଲିଛନ୍ ଏନେ। ଖା, ଖା ବେଟି, ଗବ ଗବ ଖା। ବାଇ ଟାକିଥିବା ବେଟି, ବାଇ ନାଇଁ ଯିମା। ଜଲଦି ଖାଅ। ଖାଅ, ଖାଅ, ଜଲଦି ଖାଅ। ବାଇ ଟାକିଥିମା ବେଟି, ଏକଲା ଅଛନ୍ ଘରେ, ଜଲଦି ପଲାମା। ଖାଇଲେ ଭାଗଲା। ଦେଖ, ଖାଇବା ନି। ତାର ହାତେ ଖାଇଲେ ବୁଢ଼ା ଆମେ ଖାଇବେ। ଗୁଡ଼ ଗୁଡ଼ ଖୋଇ। ଆଜ୍ଞା, ଭୋକ ହୋଟେଲ କି କିଛି ନି ବୋଲେ। ନି ନ, ଅଲଗା ଦିନେ। ହେଲେ ପକଡ଼ି ଛାନସନ୍ ଆଏସ୍ ତ ନି, କିଛି ନି କରବାର। ଭାଗିଛେ ହେ ମୋର୍ ଦାଦା। ଓହୋ। ବୋରିଂ ଦାଉ ଭାଗିଛେ ରାନ୍ଧି କାଜି। ଓହୋ। ଇ ମା, କେତେ ଜିନିଷ୍ ଘରେ ଦେଲ। ଯା ନୂଆ ଫଲଟେ ଖୁଆଲ, ଯା ଦେଖଲୁ ଯେ ଫାଇଦା ଦେଲା। ହେନେ ଦେଇଦିଅ ତାଙ୍କର ନେ। ନୂଆ ଫଲଟେ ସତେ, ହଁ, ଏଇ ବସ ନିହା ଖା। ହେଁ? ଓହୋ, ଆମେ କଞ୍ଚାଟା ଦେଇଥିଲୁ ଯେ ତମେ ପାକଲାଟା ଦେବ। ହଲା, ଯାହା ଦେବ, ଯେନ୍ଟା ଅଛି ଦିଅ ନା, ମୁଁ ବୁଝକେ ଥିମୁ। ମାଖନ୍ ପିଠା ବଢ଼ିଆ ଲାଗୁଛି। ହଁ, ତ। ଇଟଲି ସେଟ୍ ପୁରୀ ନା? କେତେ ସୁନ୍ଦର। ହଁ, ଆମେ ଇଟଲି ସାଙ୍ଗରେ ପୁରୀ ଦେଖ। ନୂଆ ଫଳ ହେଲେ ହୋ। ବଢ଼ିଆ ଫେର୍ ଲାଗୁଛେ। ଯଦି କିଛି ଖାନା ପିନା ନାଇଁ କରି ଯାଇଥିଲୁ ନା, ବୋଲେ ସୁଆଦ ବି ଲାଗୁଛେ। ଦିଅ, ଚଲେ ଦିଅ, କିଛି ନାଇଁ। କେ ଖାଇସି? ଓ। ତାଙ୍କେ ତ କହୁଛି। ମା, ରତନ ନାନୀ ଆଉ ଏଇଠି ଅଛି। ନି ଗୋ। ନେ, ନେ। ଖାଇବା ଦେ। ପିଠା। ତାର ମନ ଯେନ୍ଟା ଲାଗୁଛେ। ହଁ, ଯେ ନା ଖାଇବା ଖାଇକି ତ। ପେଟ ତ ଭରୁଥାଏ। ତାର ପେଟ ଭରଲେ ମୋର ପେଟ ଭରେ। ହଁ। ହେ ନି ନା ବୋଲେ। ହେଇଗା। ପହଲା ନି, ଏନ୍ତା ବାହାର ଖାନା ଖୁଆଲେ ପେଟ ନି ଭରେ, ସିଙ୍ଗଡ଼ା ବରା। ଦେଖ, ଦେଖ। ବୋଲେ ନି, ଦେଶୀ ଭାତ ଯୁଡ଼େ ଖୁଆବି ବୋଇଲେ। ଠିକ କରଲୁ। ଛୋଟିଆ ନାନୀ ମାଖନ ପିଠା ପୁଣୁ, ମାଖନ ପିଠା ପୁଣୁ କରଲ। ହଁ, ଯାଇଛନ୍, କାଁ ଖାମୁ ଆମେ। ତମେ ଯେତେ ଖାଇବ ଖା। କାଲଠାନୁ ପୁଡ଼େଛନ୍, ଖାଉଛନ୍। କାଲଠାନୁ ଖାଉଛନ୍। ଦିନ ବୁଢ଼ାନୁ। ଏ ମା, ଏଇଟା ନୂଆ ଫଲେ, ଭଲେ ଢୁକଲୁ ବାଗିର୍ ଲାଗୁଛେ ମତେ। କାଲଠାନୁ କହୁଛେଁ ଯେ, କାଲ ଖାଇଲେ ଆର୍ ପରେ ଶୁଇଛନ୍ ଦୁଇଟା। ପଖାଲ ଖାଇଲେ, କେ ଖାଇଲା, ଛୋଟଟା ତ ନାମେ ନି ଖାଇଲା। ମୁଇଁ ତ ନି ଖାଏ ପିଠା ବୋଇଲେ, ଭାତ ଖାଇଲି ନା, ବଜାର ବାଇ ବାଗି। ହେଲେ କାଁ କାଁ ଯିବ ଏଠୁ? ବିମ୍ ଅଛି। ଆଉ? ମଟର ବାହାରବାର ଫେରେ ଦିନ ଗଲି। ପାତଲଘଣ୍ଟା ଏଇଟା। ଆଉ କିଛି ନାଇଁ, ଆଲୁ ଟିକେ ଜୁଗେଇଛୁ ଖାଇବାର ହୁଏ। ସବୁ ତ ଟିକେ ଟିକେ। ହଁ, ତ ଆମର ତ ପିଆଜ ଟିକେ। ଆମେ ନିହାତି ପିଆଜ ତ ନିହାତି ନା ପରେ। ସରସୋ ଶାଗ ଟିକେ, ଭାଜି ଶାଗ ଟିକେ, ଧନିଆ ପତ୍ର ଟିକେ, ଲେସୁନ ଟିକେ। ହେନ୍ତା ତ ଖାଇ ଅଛି। ଭାଜି ଶାଗ, ସବୁ ଭଲ ଫୁଲକି ଶାଗ ସୁଗି ହଉଛି। ହେ, ଆଉ ଟିକେ ମୂଲା ପାଏର୍ ଅଛି, ଗୁଟେ ଗୁଟେ ଦେଇ ହେବ। 36 ନା 36 ଫୁଟ ଅଛି। ମୋର୍ ପାଏନ୍ ନି ଅଟଲା, ନାହେଲେ ଆଉ 20 ମଟର କାମ ନି କଲା ଯେତ୍କି ପଝାର ହେଲା ଯେ। ବୋଲେ କାଁ ପଝାର ଦଉଛେ, କାଁ କରବେ ସିଗାଟା କରବେ? ବୋଲେ କାଁ କରସନ୍ ଯେ, ଆମରଟା କିନି ଖୁବ୍ ଦୂରେ ବାହାରଲା ଗୋ, ଆଉ ଘରଟା 30 ଫୁଟ ବାହାରଲା। ଇ କାଲ ଘରଟା କୁଡ଼ିଛନ୍ ଯେ, ହେ ମାନେ କୁଡ଼ିଛନ୍। ଇ ପିନ୍ଦ୍ରକା। ହଇ, ହଇ। ତାକର 30 ଫୁଟ ଥି ବାହାରିଛେ। ଏଖେନ୍ ବିକାଶ ଦା ବି କୁଡ଼ଲେ, ତାଙ୍କରଟା ବି କମ୍ ଅଛି। ହେ ମାନେ କୁଡ଼ିଛନ୍। ଭାଇ ଭାଇ ଲୋକ। ହେ, ସବୁଆଡ଼େ କୁଡ଼ସନ୍। ସବୁ କୁଡ଼ି ହେବା ହେନ୍ତା ହେଲେ ଗୁଟେ। କହୁଛୁ ବୋଇଲେ ଚୁଟିଆ ଏଟା। ଏଟା ତୋର କମ୍ ପଇସା ଖର୍ଚ୍ଚା, ମୋର୍ ଖର୍ଚ୍ଚା ହେଇଥିଲା ମ୍ୟାକ୍ସିମମ୍, ମୁଇଁ ମଟର ଫଟର ଲଗେଇକରି, ମୋର୍ ମଟର ନେଇଥିଲା କେତେ, 1 HP ବାଲା ଲଗେଇଛେଁ, 10,000 ଟଙ୍କା କେତେ ନେଇଥିଲା। ନାହେଲେ ସବୁ ମିଶିକରି ଏଇ 60,000 ଟଙ୍କା କେତେ ପଡ଼ିଥିଲା। ସେଟା ଫେର୍ ସେ 36 ଫୁଟ କୁଡ଼ିକିରି 20,000 ଟଙ୍କା ଥି ବି ହେଇଯିବା। ତ 1200 ଟଙ୍କା ହିସାବରେ ତ ହିସାବ କରବୁ ନା, ଫୁଟ ତୋର କେତେ ଫୁଟ ହଉଛେ? ହେଁ? ରହ, ସୁଝାଲି ରହ, ପାନି ଟିକେ ଦେଖି। ଜଲ୍ଦି ପାସ୍ ହେଇ ଦେ, ଚା ଟିକେ ଦେ, ଚା ଟିକେ। ଆନି ଦଉଛେ, ନି ଯାଉଛି। ହୋନ ହାଥି, ତୋର ହାଥି କୁଡ଼ିଛେ। ଏବେ ଯିସୁ ଦେଖିଥିବୁ ଆଜି। ହଁ। ହୋନ ହାଥି ପୁରା ସେ କୁସମ କରି ଆଗେ ଯେନ୍ ବାଟ ଥିଲା, ହଁ, ବାଟ ଥିଲା। ସେ ବିଧାୟକ କାର, ହଁ। ତୋର ହାଥି ପୁରା କୁହ୍ନାତେ ଦୁହି ଆଡ଼ୁ ଫେର୍ ଜାଗା ଇଏ ହେଇଛେ। କୁହ୍ନାତେ ଅଧା ତେ ରହିଗଲା ଲେଖେ ନି ହେବା, ହେନ୍ତା କୁହ୍ନା ଜାଗା ଗୁଟେ ତେ କୁରଲେ। ଇଦି ପଛେ କୁରଲେ ହେତ୍କି ଜାଗା ପଛେ ମାର ଖାଇଯିବା। କୁହ୍ନା ଜାଗା ତେ କୁରଲେ ଜାଗା ଫେର୍ ଜାଗାଟା ରହବା। ତୁଇ ଯଦି କିନି 15 ଫୁଟରେ ଯଦି ପାଏନ୍ ବାହାରବା, ହେଲେ ଟଙ୍କା 20,000 ଧରିକିରି ରହ। ତୁମର ଏନେ ପାଖେ ଅଛି। ପାଖେ। ଆମର ଇ ଠୁଙ୍ଗୁତି ନି ବାହାରେ। ନାଇଁ, ନାଇଁ, ଖେତ୍ ନେ କୁଡ଼ାବି। ଖେତ୍ ନେ କୁଡ଼ାବି। ବାହାର୍ ନେ। ହଁ। ବାରିର୍ ଲାଗି କହୁଛେଁ। ଆଉ ଯଦି ବାରିର୍ ଲାଗି ଯଦି କୁଡ଼ଉଛୁ, ପାଏନ୍ ଯଦି ବାହାରୁଛେ, ଉଷାର ବାଲା ପଛେ ଯଦି ଚାଷ ବାସ ଲାଗି। ହଁ, ହେଥିର୍ ଲାଗି। ଚାଷ ଲାଗି। ଚାଷ ଲାଗି। କମ୍ ତ ପାଏନ୍ ବାହାରୁଛେ। 5 ଫୁଟେ ଯଦି ପାଏନ୍ ବାହାରି ଗଲା, 5 ଫୁଟିଆଟା କାଏଁ, 10 ଫୁଟିଆଟା କାଏଁ ନି କୁଡ଼ି ଦେବୁ? ହଁ, ହେନ୍ତା କହୁଛେ। ପାଏନ୍ଟା ଅତକା ତାର ଇଏଟା ହେବା ନା। ହଁ। ଯଦି ମଟରଟେ ଚଲଉଥିବା, ଅଣ୍ଟି ଯାଉଥିବା, ଘାଏ କାଏଁ ଯୋଗଉଥିବା। ହଁ, ସେ ଗୁଟେ ବାରି ଗୁଟେ କୁଡ଼ି ଦେଲେ ମୁଇଁ ହେନ୍ତା କହେ, ଯେତେ ଖନ୍ ହେଲେ ଚଲେଇ ପାରବୁ। ନି କା, ଆଉ କୁଆଁର ଥିବା ହେଲେ ଫଲା ଫୁଲି ଇହାଁ ତିହାଁ ପକେଇ କରି ସୁବିଧା ହେସି। ମୋର୍ କେତେ ସୁବିଧା ହଉଛେ, ମୁଇଁ ଚାଷ୍ ନି କରବାର୍ କି ନି, ଇ ବର୍ଷ ମୁଇଁ ଚାଷ୍ କରବି, ହେ ଦୁଆରେ ଫଲା ପକାବି, ଦୁଆରେ ଫଲା ପକାବି ହୋ। ଆଉ ହାଇବ୍ରିଡ୍ ଧାନ୍ ଆଜକାଲ୍ ତ ଯୋଗଉଛନ୍। ହଁ, ହାଇବ୍ରିଡ୍। 5-10 କେଜି ତ ଏକା ଘାଏ। ବର୍ଷେ ପକେଇଥିଲି ଦା। ହଁ। ହେତେ ପକେଇକିରି ମୁଇଁ ଚାଷ୍ କରିଛୁଁ। ହଁ। ବୁଝିଲ କି ନାଇଁ? ଠିକ୍ ତ, ଠିକ୍ ତ। ଠିକ୍ ତ। ଖା, ପିଠା ଖାବୁ। 5-10 କେଜି ପକାଲେ ତ ଆମର୍ ଜମିନ୍ ତି ହେଇଗଲା। ହଁ। ଦୁଇଥର କରି ପକାଲ, ଯୋଗାଲ। ଯା, ଯା, ଲଗା। କାଲି ଏକା ସାଙ୍ଗେ ପକାବ ଯେ ଲୋକ୍ ମିଲନ୍ତ ନି, କିଛି ନି, ସେ ଯୋଗେ ବି ନି ହୁଏ। ଏଟା ପରେ ଦୁଇଥର କାଲି ଆଗ ପଛେ ନି। ହଁ, ଏ ଏକଲା ହେଲେ ଯୋଗ। ଏ ଦିନେ କାଦୋ କରିଦେଲେ 5 ଦିନ ଫୁଟ ଯୋଗ ଥିବ। ମୋର୍ ବିମ୍ ଟା ବଢିଆ ଫୁଲୁତେ କଷି ଥାଏ ଥାଏ ନା କରି। ମୋର୍ ଦିନେ ଗାଏ ପଟେ ଗାଁ ନା ପାଖେ ତିତା ବାହାରିଲେ ନେ ତୁମ ଏଖେନ୍ ନି ନଉ ନ ଏଖେନ୍। ଅଏଲ୍ ଖାଇଦେଲା। ଅଏଲ୍ ଟିକେ ଖାଇଦେଇଛି। ଆରେ ତାର୍ ନି ଘରେ? ଏନ୍ତା ଫାଲେ ଦେଇଛୁଁ କହ। ହଁ। ଏନ୍ତା ସବୁଥି ଦେଇ ଦେଇଛୁଁ, ହେଲେ ହେତି ଆମର୍ ବଡ ଘରେ କରସନ୍ ସେ। ହଁ, ହଁ। ତାଙ୍କରଟା ସେଥିର୍ ଫାଲେକେ ଟିକେ ନି ଘୁରି। ବେଲେ ସେ ତ ଛିଙ୍ଗଲି ଯାଇଛେ। ହଁ। ବେଲେ ସେ ଆଇଛେଁ ଦୁଇ ବଣ୍ଡଲ। ଯେହେତେ କକାର ବୁତା ଭାଗନେ ବେଲେ ସେଟା ଘୁରି କାଉ ନି ପାରବା। ହଁ। ବେଲେ ସେଦିନେ ଗୋ ଲାଗଲି। ନିଜରଟା ଖୁଆଇ ଥାଉଛି, ଆଉ ବୁତା ଗଲେ କାଁ। ନାଇଁ ହୁଏ। ବୁତା ଆଜି ବୋଲେ ନି ହେ। ବୋଲେ ଆଜି ଏଟା ସକାଳୁ ଗନୁ ଆଉ ଖୁଚି କି ଗନୁ ଆଉ ବେଣ୍ଡଲେ କେ ଦେଇଛେ, ଆଉ ବେଣ୍ଡଲେ ଦେଲେ ସରିଯିବା। ଫିକିର୍ ଥି ରହେ ମୁଁ ଏଖେନ୍ ବାରି ନେ। ହେଲେ କାଲ୍ କେନ୍ତି ଯାଉଛୁ? ନାହେଲେ ଯିବୁ ଭୋଜି କର୍ମା। ସଭେ ଯିବ ମାଏ ଛୁଆ। କାଲ୍ ବୋ हमर ଗୋହେର ଘିଚା ବୁତା। ହଏ, ନି ଗଲେ ନି ଯିବ, ମୋର୍ ଆଡୁ କହେଲି କା। କାଇଁ ବୋଲେ ତମେ ରହିଯା, ଆଇଛ ମାଏ ଛୁଆ। ସୁରସ କାଟି ଭାଗମୁ କାଲ୍ ସକାଳୁ। ସୁରସ ସେ ହେନେ ଜଙ୍ଗଲ ବୁନି ଦେଇଛେ। ହଁ। କାଁ କହେବୁ, କାଁ? ହଁ, ହଉ ନା, ଯେବେ ଆଇଲେ ଫେର୍ ନେବି ଯେ ଯାଏଁ, କାଏଁଟା ଚାଷ କରୁଛୁ। କାଲ୍ କାହିଁ ନି ଯାଉ ବୋଲଛୁ, ଆଜ୍ ଯିବାର କଥା, ଆଜ୍ ବାହାର୍ କେ ଘାଟ पर ଅନ୍ଧାର ଜାଡ଼େ ଜାଡ଼ ଯାଇସୁଁ। ହଁ, ନାନୀ ରାତି ବି କହିଛେଁ, ସଭେ ଆସବ, ମୋର୍ ଦିନେ ଖର୍ଚ୍ଚା। ସୁବିଧା ଅସୁବିଧା ସୁବିଧା ଅଲ୍ପ ଯେନ୍ତା ତ ଅସୁବିଧା ଟିକେ ଅଛେ। ଏନ୍ତା ଯାର୍ ସୁବିଧା ହେବା, ହେବା, ନି ହେଲେ ନି ହେବା, କାଁ ଅଛି? ସେ ନରିହା କେ ବି କହିଛେଁ। ହଁ, ହେଥିର୍ ଲାଗି ଆଜ୍ ନି କରୁଁ, କାଏଲ୍ କା, ଆଜ୍ ଗୁରୁବାର, ଅଧା ଖାଏସନ୍, ଅଧା ନି ଖାଆନ୍ ବୋଲେ, ହେଥିର୍ ଲାଗି କାଏଲ୍ କର୍ମା ବଏଲୁ। ଆର୍ କାଏଲ୍ ହେନ ଭୁଜି କର୍ମୁ, ପରଦିନ ସେ ଚନ୍ଦ୍ରୀ ଯାତ୍ରା ଦେଖି ଯିମୁ। ପୁନି ଦିନେ। ପୁନି ଦିନେ। ଏଖେନ୍ ଗଲେ ସୁନ୍ଦରଗଡ଼ ଯିବି, ହେଥିର୍ ବଜାର ହାଟ କରି କରି ଆନବି। କେ କେ କେତେ ଲୋକ୍ ହେବେ, ପଚରାବି ହେ ଜାନିକରି ବଜାର କରବି ନା। ଆସ ଯଥା ବଜାର କରବି ଯେ କାଁ। ଦେଖ ତ। ହେଲା, ତୁମେ ଏଇଟା କାଇଁ ନି ଖାଇଲ ଲୋ? ନି ଖାଇଲ, ଖାଇଦେ ଟିକେ। ଖାଇଦେ। ଦିଅ ବୋ, ଟିକେ ଚା ଦିଅ, ଦିଅ, ଚା ପିଆ ଲୋକେ। ଏ ଦେଖ, ନିଅ, ଦିଅ, ଦିଅ। ଦେଖବା ନି, ଇଟା କାଁ ଅଧା ପକେଇଦେଲ, ଇଟା। ଅଧା ହିଁ ତ କିଛି ନାଇଁ ଅଛି। ଖାଇଦେବି। ତ ଦେଇଛନ୍ ଇଟା, ଏଥିର୍ ଲାଗି ତ। ଥଣ୍ଡାଟା ତ ବଢି ଦେଇଛି। ହଇ ଗୋ, ଆଉ ଆମେ ତ ହାଇ ଛାଏ ଥେନେ ପୁଡ଼ି ସେ ପରେ। ପେଟ ଭଲ ଲାଗେ ବେଟି। ଦେଖିଆ ଘର୍। ଦେଖିଏ। କହିତେ କହିତେ ଟାଇମ୍ ହେଇଯାଉଛେ ପରେ। ଏ ଏନ୍ତା ଦିନଟା ହେନ୍ତା ଆସେ। ଦିନଟା ସାନ୍ ହେ ନା? ସାନ୍ ହେ, ହଁ। ଧୀରେ ଧୀରେ ଏଖେନ୍ ବେଲ୍ ଟେକବା। ହଁ, ବେଲ୍ ଟେକବା ଏଖେନ୍। ଗାଧି ଆସି। ମୋର୍ ମନ୍ ଶାନ୍ତି ହେଇଗଲା ହୋ। ତୋର୍ ଘର୍ ଢୁକିକିରି। ଭୋକ୍ ଲାଗୁଛେ। ମୁଇଁ ହେଲେ ଆଇଲେ 4ଟା ବେଲେ କୁଟିଦେଲି। ସକାଲେ ପେଟ୍ ଭରି ଗଲା ପୁରା। ହଁ, ହେନ୍ତା ମୁଇଁ ହେଲେ ଖାଇଲି। ମତେ ଭୋକ୍ ଲାଗୁ, ମୁଇଁ ହେଲେ ଖାଇଲି। ମୁଇଁ ବହୁତ ଜାଣେ, ମୁଇଁ ହେଲେ ଆଇଲେ 4ଟା ଖାଇଲି। ଭୋକ୍ ଲାଗୁଥାଏ କା? ଆରେ ଗାଧି ଯା ବୋଲେ ରହ ତ ପାନି ଟିକେ ପିଇସି ଆରୁ ଖାମା କହୁଛେଁ। ଭଲ୍ ନି ଭାଗି ତେନୁ ଗାଧି ଗାଧି ହମେ ହେଲେ। ହଁ, ପଡ଼ିଲା ନା। ତୁମର୍ ଘର୍ ନା ଢୁକଲି ଯେ ମୋର୍ ଗୁଟେ କାମ୍ ତୁଟିଗଲା, ମୋର୍ ଖାନା ବି ପେଟ୍ ବି ଭରିଗଲା, ଟାଇମ୍ ବି ବଚିଗଲା, ଯୋଉକେ ସୁନ୍ଦରଗଡ଼ ଯାଇ ପାରବି। ହଁ। ଘରେ ଯେତେ ଖାଇ କରିଥିଲି। ହଁ। ଗାଧି ଗୁଧା ଆସିଲେ ଖାଇଲେ ହବା, ଖାଇଲେ ହେଲୁ। କାଁ କରବ ଏଟା? କାଁ କରବ? ଆଉ ଗାଁଟେ, କାଲ୍ ତ ତାର୍ ଟ୍ରାକ୍ଟର ଗୁଟେ ଆନି ଦେଇଛେଁ, ଆଉ ସେ ମାରତୁଲ କେ କାଁ କରବ? ଓ, ମାରତୁଲ କେ। ତାର୍ ଟ୍ରାକ୍ଟର ମେନ୍ ହେ। ହଁ। ସେ ହେନ୍ତା ଟ୍ରାକ୍ଟର ନି ମିଲୁଥିଲା। ସେ ରାଜସ୍ଥାନୀ ଟ୍ରାକ୍ଟର ହେ, ସେଥି ଚଢ଼ି ଯିବୁ ବୋଇଲେ ବି ନି ଭାଙ୍ଗେ। ହଁ। ଆଉ ସେ ଭଲଭୋ ଗାଡ଼ି। ଭଲଭୋ, ସେ ବଡ଼େ ଡମ୍ଫର ବାଇଲ, ସେ ନଦୀ ଗୁରା ତ ନି ବାହାରସି କେଁ? ହଁ। ହେନ୍ତା ଡମ୍ଫର ଗୁଟେ ଆନି ଦେଇଛେ। ସେତେ ଦୁଇ ଲୋକ୍ ଚଢ଼ବୁ ହେଲେ ବି ନି ଭାଙ୍ଗେ। କୁଣ୍ଟୁଲା ଲଦି ଦେବୁ ହେଲେ ବି। ରେ ବାପରେ, ଛାଡ଼ି ରଖ। ହେଟା ପରେ ଯାହାର ନାଇଁ ହେଲେ ବି ରହିଯିସି। ଯେ ଖୋଜେନି, ମହା ଜିଦ୍ଦି ବାଲି। ଠିକ୍ ତ। ଅଚିହ୍ନାର ନି କରେ କାହାକେ କି। କାହାକେ ଅଚିହ୍ନାର ନି କରେ। ଠିକ୍। ତାଙ୍କର ଘର୍ ଆଇଲ। କଲର କରୁଥିଲ, ଭିଡ଼ିଓ କର। ଆମେ ଆଇଲୁ। ନା ବେଟି। ଆ, ଲଗେଇ ଦେବି, ଆ। Thank you, thank you. Thank you. Thank you. ଦେଖ ତ ନା। ଗାଧି ଯିବ। ଗାଧି ଯିବ। ହଁ, ହମର ଲାଗି ଅଟକି ଗଲ, କାଏଁ କରମୁ କୁହ, ବୁକେ ଉତଲ ଢୁକଲ ରେ ବୁଆ। ଠିକ୍ ତ କରଲ। କେବେ ନିରେ ତ କେବେ ଆଉଛ କେନ୍? ମୁଇଁ ଖାଲି ପଚରୁଥିସି, କହୁଥିସନ୍ କି ନି? ବୋଲେ କେନ୍ତି ଅଛି? ଆଇସନ୍ ଦୁଇଥର ହେଲାନ, ବୋଲେ କେନ୍ତି ଅଛି ତାଙ୍କର ଘର? ଗଲା ବେଲେ ଫେର୍ ଦେଖାଲି। ହଁ, ଭଲ ନି ଢୁକଲ ନି ଅମରେ ତ ନେ। ଗଲା ବେଲେ ନି। ନାଇଁ, ଯେନ୍ କାମେ ଯାଉଥିଲୁ, ହେ କାମ କେ ନି କରି ସାରଲେ କାଏଁ ଫେର୍ ଢୁକମୁ କହ? ପହେଲେ ସେ କାମଟା ସାରୁଁ ବଏଲୁ। ଠିକ୍ କରଲ। ଆଇସନ୍ ନ ତ ହେ ମାତା। ପୂଜା କରସନ୍ ଯେ। ଆସବେ କେନ୍ ମନ୍ଦିର ଗୁଟେ ଯାଇଛେ। ଆଜି ସମଲେଇ ମନ୍ଦିର ଯାଇଛେ। ହଁ, ସମ୍ବଲପୁର ଯାଇଥିଲେ। ହଁ, ହଁ। ମୋର୍ ଟିକେ କାମ୍ ଥିଲା ତ। ବୋଲେ ସେଥିର୍ ଲାଗି ଆସିଥିଲି, କାଏଲ୍ ଫେର୍ ଆସିପାରେଁ ଫେର୍ ମୁଇଁ। କାଏଁ ଯେ ମୁଇଁ ତାଙ୍କର୍ ସାଙ୍ଗେ ଭେଟ୍ ହେବାର୍ ମୋର୍ ଜରୁରୀ ଅଛି ବୁଝିଲ। ଯାଉଛେଁ ତେନେ ନା? ଯା, ଯା। ନି ରହିଥା। ତମେ ତ ଭୋଜି କରିକି ଡାକଲ। ଆରେ ତମେ, ଆମେ ତ ଡାକି ଯାଇ ନି ପାରି କେ, ତମେ ଯାଇଛ, ରହିଥା। ରହ ନ। ନହେଲେ ଦିନେ ଆବି ବଡ଼େ ଗଞ୍ଜା ଗୁଟେ ମାରମା। ହଇ, ରହ ତ। ଏଖେନ୍ ତ ରହେବି, ସବକରେ ଖାଇ ଖୁଆ କରି ଯିବି। 4-5 ଦିନ ରହେବି ବୋଲେ। କେବେ ଆସ ବେଲ୍ ଆଉଛ ତ ହେଲେ ହେତ୍କି ବେଲେ ଆସି ପାରୁଛ, ଏଖେନ୍ ତ ଆସି ନି ପାରବା। ଭାଗଲେ ଏଦି ଭାଗୁଛ। ଏ ରହ, ସବୁଦିନ ଲାଗି ଆହେନୁ ଆସବି ଝାରସୁଗୁଡ଼ା ନୁ, ହେତେ ବେଲେ କେତେ କୁନୁଆ କରାବ, ଦେଖି, ଡେଲି ଗୁଟେ ଗୁଟେ ଗଞ୍ଜା ମାରବ ନା। ଆସ, ଡେଲି କରମା ଭୁଜି ଆଉ ଡେଲି କଥା ନି ସରେ, ଯାଉଛୁ ତେନେ ନା? ଭାଇ। କଥା ନି ସରେ।